ଏ, ଆଜି ଫୁଲ ଗୁଣ୍ଡ ହବ। ଯୋ, ଖାଦ୍ୟ ଷ୍ଟାର୍ଟ କରୋ। ଥାରେ, କିଛିଟା ଖାଇଦେବା। ତୁଇ ଟିଭିରେ କେବେ ଦେଖିନୁ କି ଲୋକମାନେ ଏମିତି ଜଙ୍ଗଲ ଏରିଆକୁ ପିକନିକ ଗଲେ ଆସିକିନା ପଟି ପାରି ଦେଇକିନା ବସି ପଡବେ ନାଇଁ ଖାଇବାକୁ? ଫାଷ୍ଟ ତାଙ୍କ ମନେ ଯାଇକିନା ଖେଳବେ, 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 ଯେତେବେଳେ ପୁରା ହାଲିଆ ଲାଗବ ନାଇଁ କି, ଆସବେ ଆରି ପଟି ପକେଇବେ, ବସିକିନା ଖାଇବେ ଆରି ଘରେ ଯିବେ। ଚିଙ୍ଗିଡ଼ି ଆରି ମିଙ୍ଗିଡ଼ି, ତମ ଦି ଜଣ ହାଦେ ସେ ବିଚ୍ ବାଟେ ଯ ଆରି ଖେଳ, ହାଁ? ଦେଖ, ସେଠି ପୁରା ଗାଡ଼ ଭର୍ତ୍ତି ପାନି ଆଇଲାଣି, ଡେଗାଇ ଡେଗାଇକିନା ପହଁରା ଶିଖ ତମ ଦି ଜଣ, ଯ। ମାମା, ତୁଇ ଜାନୁସ୍ କି ନାଇଁ ହେଲେ, ସେଟା ବିଚ୍ ନାଇଁ, ସତୀ ନଦୀର ପାନି। ଆରେ ଆମେ ଏଠି ପିକନିକ କରବାକେ ଆସିଛୁ, ସୁଇସାଇଡ କରବାକେ ନାଇଁ। ହଇ, ସତ୍ କଥା ଏକା। ଚିଙ୍ଗିଡ଼ି ଠିକ୍ କହିଲାନି, ସାନ ପିଲାମାନେ ପାନିରେ ଖେଲବାର ନାଇଁ। କିଛି ଖେଳା ଖେଳି ନାଇଁ ବୋଲେ ଖାଦି ଷ୍ଟାର୍ଟ କର ଆର୍ କିସ। ହଁ, ଯୋ ବେ, ଖାଦି ଷ୍ଟାର୍ଟ କର, ଭୁକ ଲାଗଲାନି। ମାଡ, ଇଏ ଭୟଙ୍କର ଦିଶଲାନି, ୱାହ, କି ବାସ୍ନା ଇଏ। ମୁଇଁ ବନାଇଛି ଲୋ ଚିଙ୍ଗିଡ଼ି। ଏବେ ଖାଇଲେ ହାତ ଉତା ଚାଟି କରି ଖାଇବ ତମମାନେ। ତମର ନାନା ବନାଇଛି ପରା ନାନା। ତମର ସବୁର ଭୁଜିରେ ମୁଇଁ ଏକା ରାନ୍ଧବି। ତୋର ମ୍ୟାରେଜରେ ମିଶା ମୁଇଁ ରାନ୍ଧବି, ତୋର ଜନ୍ମଦିନରେ ମିଶା ମୁଇଁ ରାନ୍ଧବି, ତୋର ମଲା ଘରେ ମିଶା। ସରି, ହଁ, ଯୋ ଖାଇବା ଷ୍ଟାର୍ଟ କର, ଭଲ କିନା ଖାଇବ ଆର୍ କେନ୍ତି ଲାଗଲା କହିବ ସବୁ, ହେଲା ତ? ଚલો ଖାଇବା, ଖାଇବା। ଷ୍ଟାର୍ଟ କର ରେ। ଆହା। କାଁ ହେଲା ରେ? ଦହି ସାଲାଡ ପାସରି ଗଲି ମ। ବାବା, ଯାଇକରି ଧରି ଆଇଲେ ହବ ନାଇଁ ତମେ? ମକେ ସେନ୍ତିରେ ବି ସାଲାଡ ଇଚ୍ଛା ନାଇଁ, ଯୋ ଖାଇବା ଚାଲ। ନାଇଁ ନନା, ସାଲାଡ ନଥିଲେ ବିରିୟାନୀର ମଜା ନାଇଁ, ଭଲ ଲାଗବ ନାଇଁ। ଏଟା ସତ୍ କଥା। କିଏ ହେଲେ ଯୋ ଆରି ଧରି ଆସ ସାଲାଡ। ବେଶୀ ଦୂର ମିଶା ନାଇଁ, ଅଧ ଘଣ୍ଟାର ରାସ୍ତା ଏକା। କାଏଟା? ନନା। ଯା ଆରି ସାଲାଡ ଧରିଆ। ପ୍ଲିଜ ମାମା। ମୁଇଁ ଏବେ ଏଠୁ ଗାଡ଼ି ଧରି କରି ଯିବି, ଘାଟି ଫାଟି ଚଗେଇ କରି ଘରେ ପହଞ୍ଚି କରି ସାଲାଡ ଧରିକିନା ଆଇଲା ବେଳେ ଅଧ ଘଣ୍ଟା ଲାଗବ, ଜାନଛ ନା? ଷ୍ଟୋରି କହନା ରେ। ମୁଇଁ ନ ଯାଇ, ମୁଇଁ ଜାନଛି, ମୁଇଁ ଏଠୁ ଗଲା ପରେ ତମମାନେ ପେଟେ ଲାଗା ଝିକେ ଦେବ ଆର୍ ମୋର ପାଇଁ ଖାଲି ହାଡ଼ ମନେ ରଖିଥିବ। ଦେଖ ନନା, ମୁଇଁ ଢାପିଥିଲି ହେଲା କି ତୁଇ ଆଇଲା ଯାକ କିଏ ମିଶା ଖାଇବେ। ମୁଇଁ ନ ଯାଇ, ତମମାନଙ୍କୁ ଚିହ୍ନେ ନା କିସ୍ ମୁଇଁ? ନନା, ତୁଇ ଏଠୁ ଯାଇଥିଲେ ଘରେ ପହଞ୍ଚି ଯାଇଥିଣୁ ବେ। ମାମା, ପ୍ଲିଜ। ମାତ୍ର ଖାଇଥିବ ବୋଲେ। ନନା, ତୋର ରାଣ୍ଡ ନନା, ଛୁଇଁବୁ ନାଇଁ ଆମେ। ମାମା, ପ୍ଲିଜ, ଯା କାଏ। ପ୍ଲିଜ। ଖାଇଥିବ ବୋଲେ ମାତ୍ର ଭଲ ହବ ନାଇଁ, ଦେଖ, କହି ଦଉଛି ଆଗରୁ ତମମାନଙ୍କୁ। ଖାଇବୁ ନାଇଁ ରେ ବାବୁ। କିଏ ମିଶା ଛୁଇଁବ ନାଇଁ ପ୍ଲେଟକୁ। ହଁ ମାମା, ଛୁଇଁବୁ ନାଇଁ। ଆରେ ତୁଇ ଯା ରେ ଭାଇ, ବିଜାର କର ନାଇଁ। ମକେ ତୋର ଉପରେ ବିଲକୁଲ ବିଶ୍ୱାସ ନାଇଁ। ଏହେଁ, ଖାଇବି ନାଇଁ ରେ ଭାଇ। ତୁଇ ଆଇଲା ଯେ ଜଗବୁ ସବୁ ଆମେ, ହେଲା କି? ଟେନସନ ନେ ନାଇଁ ମାମା, କିଏ ମିଶା ଖାଇବେ ନାଇଁ, ମୁଇଁ ଅଛି ପରା। ହେଡ ଦେଖ, ଥାଳି ଛୁଇଁ କରି ମୁଇଁ ଉସୁ ଉସୁ ପକାଇଦେବି, ଉସୁ ଉସୁ ଉସୁ, ଯେ ମିଶା ଖାଇବ ଏଠି କା ମରିଯିବ। ଏବେ ଯା ମାମା, ଟେନସନ ନେ ନାଇଁ। ଚିଙ୍ଗିଡ଼ି, ତୋର ଉପରେ ବିଶ୍ୱାସ କରିକିନା ଯାଉଛି, ହାଁ? ହଁ ରେ ଭାଇ, ଯା ରେ ଭାଇ, ତୋକେ ଜଗିଥିବୁ ରେ ଭାଇ ଆମେ, ଯା, ବେଗି ଯା, ହାଁ? Yeah. ଯା ରେ ଭାଇ, ତୁଇ ତିନଟା ହେଲାଣି, ଆର୍ କେତେବେଳେ ଖାଇବୁ? ତ ବେଗି ଆଣିଲେ ତ ବେଗି ଖାଇକରି ଯିବା ଆମେ। ଏହେଁ, ଦିବାକର ତ ସାଲାଡ ପାଇଁ ଘରେ ଗଲା। ସେ ଆଇଲା ଯାକ ଟାଇମ ପାସ୍ ପାଇଁ କିସ୍ ହେଲେ ଗେମ୍ ଖେଳବା, ଚାଲ ସବୁ ମିଶିକିନା, ଚାଲ। ହଁ, ଯୋ, ଯୋ, ଖେଳବା। ଯୋ। ନି ଆଇଲାନି, ଆଜି ପୁଞ୍ଜି ସିଲ୍ ର ସିନ୍ ସକେ ବାୟା ଖୋଲାନି, yeah। Lakshmipur ଲେ ପୁଞ୍ଜି ସିଲ୍ ଲୋକେ ଲାଇନ ଲାଗଲାନି, ଆଜି କୋରାପୁଟ ଭିତର ପୁଞ୍ଜି ସିଲ୍। ରେ, ଆସ ରେ, କେତେ ଖେଳବ ରେ? ଶୁଣ ରେ, ଆସ ରେ ଟିକେ, ଆସ ରେ। ସେ ଦିବାକର ସେତେବେଳଠୁ ଯାଇଛି ଏକା, ଘଣ୍ଟାଟି ହେଲାଣି, କିସ୍ କରୁଛି କି? ସେତେବେଳଠୁ ଯାଇଛି, ଆସୁ ଏକା ନାଇଁ, ଅଧ ଘଣ୍ଟାର ରାସ୍ତା କଥା ଘଣ୍ଟା ଲାଗିଲାଣି, କିସ୍ କରୁଛି ଘରେ ଯାଇକିନା? ଆରେ ଗୋଟେ 10 ମିନିଟ୍ ଜଗିଦେବା ନା, ନା, କିସ୍ ବୋଲଛ? 10 ମିନିଟ୍ ଭିତରେ ନ ବାହାରି ହେଲା ବୋଲେ ଖାଇଦେବା, ଆର୍ କିସ୍ କରବା? କି ବାଧା ଭାଇ ରାଣ। ରେ, ଆସ ରେ ତମମାନେ, ଆସ ରେ, କିସ୍ କରୁଛ ରେ ସେତେବେଳୁ? 6 ଘଣ୍ଟା ହେଲାଣି ରେ ଭାଇ, 6 ଘଣ୍ଟା ହେଲାଣି। ସେ ଆରେ ଆଇବ ନାଇଁ ରେ ଭାଇ, ସେ ଆହୁରି ଆଇବ ନାଇଁ। ଆମେ ମାନେ ଆସ ଖାଇବା ଆରେ ଘରେ ଯିବା, ଚାଲ, ଏଇଠି ବସିଥିବା ନା କିସ୍ ରାତ ଯାକ? 6 ଘଣ୍ଟା ଜଗଲୁ ଭାଇ, ଆରେ କେତେ ଜଗବୁ? ସେ କୋଉଠି ମରି ମରା ଯାଇଥିବ ବୋଲେ ବାଦ ହାକା, ଖାଇଦେବା ଆରେ ଯିବା ତାର ଲାଶ ଖୋଜି ବୋଲବା, କୋଉଠି ହେଲେ ମିଳିବ ହେଲେ ତାର ଲାଶ। ଏହେଁ, ମୁଇଁ ଜାଣିଥିଲି ତମମାନେ ଖାଇଦବ ବୋଲି, ମୁଇଁ ଜାଣିଥିଲି, ସେଟା ପାଇଁ ସେତେବେଳୁ ଲୁଚି କରି ଦେଖୁଥିଲି ମୁଇଁ ତମମାନଙ୍କୁ। Oh no. ନା, ନା, ଦହି ସାଲାଡ କାଇଁ? ଦହି ସାଲାଡ? ମୁଇଁ ସାଲାଡ ପାଇଁ ଯାଇଥିଲି ବୋଲି ଭାବୁଛୁ କି? ମୁଇଁ ନ ଯାଇକିନା ସେ ଗଛ ପଛୁଆ ଠିଆ ହେଇଥିଲି ଆର୍ ତମମାନଙ୍କୁ ଦେଖୁଥିଲି ମୁଇଁ ସେତେବେଳୁ। ସେବେଠୁ ଯାଇନୁ କି? 6 ଘଣ୍ଟା ହେଲା ମାମା, ତୁଇ ନ ଯାଇକିନା ଏଇଠି ଏକା ଅଛୁ କି? ବୋଲେ କିସ୍ ବୋଲଛୁ? ବାଃ। ମତେ ଏଠୁ ଯା ବୋଲି କହିଦେଇକିନା ଧୀର ଖାଇବାକୁ ବସି ପଡୁଛ ନାଇଁ କି? ସବୁ ଯାକ ଫିଙ୍ଗିବି ଏବେ। ଉସୁ ଉସୁ, ମୁଇଁ ନଥିଲା ବେଳେ ଏଠି ଯେନ୍ ଟିକେ ହେଲେ ଖାଇଥିବ ତାର ବଂଶ ଯାକ। And his name is John C. ଦେଖ, ପୁଞ୍ଜି ସିଲ୍ ର ପାନି ଲଗେ, ଏଟା କୁନ ଗାଁ ର ନନି? ଶିକାର କରି ନନି କେ ତାକେ କରବି।